ເມນູນີ້ຖືວ່າເປັນເມນູວັນຢຸດ ເມນູວັນຄອບຄົວໄດ້ຢ່າງດີ ເພາະວ່າຖ້າເຮົາເຍາະເຕ່ຍໜຶ່ງນະ ເຮົາຈະເຍາະໝໍ້ນ້ອຍໆ ລູກ ມັນກໍເຮົາໝໍ້ຫຼວງໆ ພຸ້ນເນາະ. ແລ້ວກໍຊ່ວງນີ້ໃກ້ເທດສະການສິ້ນປີແລ້ວຄັບເນາະ ບ້ານໃດເຮືອນໃດບໍ່ເຍາະຂະໜົມເສັ້ນນ້ຳງ້ຽວນີ້ ຕຶງໃຈຫຼາຍລະ ເພາະວ່າມັນເປັນເມນູທີ່ວ່າສຳລັບຄອບຄົວເອົາໄວ້ສູ່ກັນກິນນີ້ນະ. ແລ້ວກໍວິທີທຳວິທີການເຍາະນີ້ນະ ມັນບໍ່ຕ້ອງໄປຍ່ອຍຕີນຍ່ອຍມືຫຍັງສັກໜ້ອຍ. ໄປ ຄົນໃດຢາກເຍາະຂະໜົມເສັ້ນນ້ຳງ້ຽວແບບລວດເລັວນີ້ນະ ຖ້າພໍຄລິບນີ້ໄດ້ເລີຍ. ມາ ກ່ອນອື່ນເລີຍນະ ເຮົາຈະໄປຕັ້ງນ້ຳຕັ້ງໝໍ້ຂາງ ແລ້ວກໍຈະເອົາຮາກຜັກປ້ອມໃສ່ລົງໄປ ແລ້ວກໍຈະເອົາດູກໝູນະ ບໍ່ວ່າຈະເປັນດູກເລ້ງ ດູກຂໍ້ ແລ້ວກໍຊີ້ໂຄງກໍໄດ້ ໄດ້ເໝືອນກັນ ລົງໄປຕົ້ມລະໄວ້ຫັ້ນ. ມາ ແລ້ວກໍລະຫວ່າງທີ່ເຮົາລໍດູກລໍຫຍັງທີ່ເຮົາຕົ້ມມັນນະ ເຮົາກໍຈະມາຊອຍລຽດ ກໍມາລຽດໄກ່ກ້ອນນະ. ກໍຖ້າວ່າຄົນໃດບໍ່ມັກລຽດໄກ່ກ້ອນ ຈະນີ້ມັນຄາວມັນຫຍັງອີກ ມັນກໍ ເຮົາກໍຈະໄປລຽດໝູກ້ອນກໍໄດ້. ແລ້ວກໍເຮົາຈະມາຊອຍມາຫັ່ນເປັນລູກເຕົາຈະນີ້ນີ້ ຄົນໃດຈະບໍ່ຫັ່ນເປັນລູກເຕົາຈະນີ້ໄດ້ ຫັ່ນເປັນຮູບຫຍັງ ຫົວໃຈກໍໄດ້ເນາະ. ຖ້າເຍາະໄດ້ນະ ຈັດໄດ້ເລີຍນະຄັບເນາະ. ຫຼັງຈາກນັ້ນ ຫຼັງຈາກທີ່ເຮົາຊອຍຫຍັງລຽດໄກ່ເສັດຮຽບຮ້ອຍ ກຳນີ້ກໍໄປຕັ້ງກະທະ ຕັ້ງໝໍ້ຂາງ ເຢາະນ້ຳມັນ ເອົາພິກແກງນ້ຳງ້ຽວສຳເລັດຮູບນະ ບໍ່ວ່າຈະຍີ່ຫໍ້ຫຍັງກໍໄດ້ ເອົາມາຂົ້ວມາຜັດໃຫ້ສັກກຳ. ກຳນັ້ນ ກັນວ່າພິກທີ່ເຮົາຂົ້ວນະ ມັນເລີ່ມສາບເລີ່ມຫອມແລ້ວ ມັນກໍ ກຳນີ້ກໍຈະເອົາໝູສັບ ໝູບົດ ແລ້ວກໍດອກງິ້ວນະ ລົງໄປຂົ້ວໄປຜັດໂຕເອງສັກລອບ. ຕາມຈິງນີ້ນະ ເຮົາສາມາດເຍາະນ້ຳງ້ຽວໃນກະທະນີ້ໄດ້ເລີຍຄັບນະ ແຕ່ວ່າວັນນີ້ຜົມເຍາະໝໍ້ໃຫຍ່ໝໍ້ຫຼວງນີ້ນະ ກໍເລີຍຈະຕ້ອງເອົາພິກເອົາຄຽງນະມາຂົ້ວນີ້ໃຫ້ກຳກ່ອນ ແລ້ວກໍເຮົາຈະຍ້າຍໝໍ້ຂາງເອົາ. ນີ້ ມັນເຖິງຈະເປື່ອຍຈັບພໍດີ ຊີ້ນກະດູກກະນະ ແລ້ວເຮົາຈະເອົາຫຍັງຄຽງທີ່ເຮົາຜັດຕະກີ້ນະ ມາໃສ່ໃນໝໍ້ຂາງນີ້ ແລ້ວກໍອັນພິກອັນຄຽງທີ່ຕິດກະທະນັ້ນ ເຮົາຈະໄປນັ້ນໃຫ້ມັນເຫຼຍເນາະ ຕັກນ້ຳນີ້ຫົດໆເອົາເນາະ ເສຍດາຍມັນ. ຫຼັງຈາກນັ້ນເຮົາຈະເອົາລຽດໄກ່ກ້ອນເນາະ ທີ່ເຮົາຊອຍໄວ້ຫັ່ນໄວ້ນະ ໃສ່ລົງໄປ ແລ້ວກໍບັກເຂືອສົ້ມ ບັກເຂືອເທດ. ບັກເຂືອສົ້ມນີ້ແລ້ວແຕ່ມັກແລ້ວແຕ່ຊອບນະ ຄົນໃດຈະໃຊ້ໜ່ວຍນ້ອຍກໍໄດ້ ໃຫຍ່ກໍໄດ້ ໄດ້ໝົດ. ຖ້າໃຊ້ໜ່ວຍໃຫຍ່ເຮົາກໍຜ່າໂຄບຜ່າເຄິ່ງມັນເຫຍ ຖ້າໜ່ວຍນ້ອຍກໍໃສ່ທັງມວນນັ້ນນະເນາະ. ມາ ແລ້ວກໍກຳນັ້ນເຮົາກໍຈະໄປຮັບຝາໝໍ້ຂາງລະໄວ້ໃຫ້ກຳກ່ອນ ແລ້ວກໍລະຫວ່າງທີ່ເຮົາຮັບຝາລໍບັກເຂືອສົ້ມ ບັກເຂືອເທດມັນສຸກເນາະ ກຳນີ້ເຮົາກໍຈະມາຕຳນີ້ໜ້ອຍຫຍັງ ເທບຜີຊີດີທຽນນະ ຖົ່ວເນົ່າແຜ່ນຖົ່ວເນົ່າແຄບນະ ເຮົາຈະເອົາໄວ້ໄປໃສ່ໄປປຸງນ້ຳງ້ຽວຂອງເຮົາ. ແຕ່ວ່າຖ້າຄົນໃດບໍ່ມັກກິນບໍ່ຊອບກິນຂອງມັນກໍບໍ່ໃສ່ກໍໄດ້ ບໍ່ເປັນຫຍັງ ໄດ້ໝົດ. ມາ ກັນວ່າບັກເຂືອສົ້ມບັກເຂືອເທດມັນເລີ່ມສຸກເລີ່ມຫຍັງແລ້ວ ເຮົາກໍປຸງລົດໄດ້ເລີຍ. ກໍຈະໃສ່ຊຸບກ້ອນໃຫ້ສັກສອງກ້ອນ ຊູລົດ ແລ້ວກໍນີ້ຖົ່ວເນົ່າທີ່ເຮົາຕຳລະໄວ້ຕະກີ້ນະ ອຸຍລົງໄປ. ແລ້ວກໍຂອງທີ່ເຍາະໃຫ້ນ້ຳງ້ຽວຂອງເຮົານະ ສົມບູນແບບທີ່ສຸດນະ ມັນກໍຄືລຽດຄັບເນາະ ລຽດສົດນະ ລຽດໝູສົດນະ ຫົດລົງໄປໄດ້ເລີຍ. ແຕ່ວ່າຖ້າຈະເອົາໄປເຍາະຂາຍນີ້ ບໍ່ໃຄ່ແນະນຳໃຫ້ໃສ່ລຽດສົດຄັບເນາະ ມັນຈະເສຍເລັວ ມັນຈະບູດເລັວ. ແຕ່ວ່າຖ້າເອົາໄວ້ເຍາະກິນໃນບ້ານໃນຄອບຄົວອີກກໍໄດ້ຢູ່ເນາະ ບໍ່ເປັນຫຍັງ. ແຕ່ຖ້າໃສ່ລຽດໝູສົດນີ້ ບອກເລີຍວ່ານ້ຳມັນເຈັມຈົນເຂັ້ມຂຸ້ນຂະໜາດນັກນະຄັບເນາະ. ມັນກໍໝອກເອຍເສັດຮຽບຮ້ອຍແລ້ວ ຂະໜົມເສັ້ນນ້ຳງ້ຽວໃນອຸດົມຄະຕິ ມັນຕ້ອງຈະນີ້ຄັບເນາະ ນີ້ນະ ມັນຕ້ອງເຈັມຈົນເຂັ້ມຂຸ້ນຈະນີ້. ເຖິງບອກແລ້ວນະ ມັນເຍາະບໍ່ເຈຍາກ ມັນຈະຍ່ອຍຕີນຍ່ອຍມືຫຍັງລ້ຳເຫຼຍມີນະ. ແລ້ວກໍອັນຄຽງຄຽງນີ້ກໍແລ້ວແຕ່ມັກແລ້ວແຕ່ຊອບນະ ຄົນໃດຈະໃສ່ຫຍັງກໍໃສ່ໄປເຖາະເນາະ. ແຕ່ວ່າສຳລັບຜົມນີ້ແລ້ວນີ້ ກ່ອນກິນມັນຕ້ອງບີບມະນາວໃສ່ສັກກີບສອງກີບນີ້ນະ ປະຕະ ເໝາະສົມຈັດລັດໄວ້ເນາະ. ແລ້ວກໍຜັກກັບທີ່ລຳບໍ່ແປ້ຖົ່ວງອກກັບຜັກດອງຫັ້ນນະ ມັນກໍຄືຍອດກະຖິນຄັບເນາະ ລອງເອົາກັບພໍເຖາະ ມາດຶງມັນເໝາະເຖາະ. ແລ້ວກໍພິກແຫ້ງພິກທອດຫັ້ນຍັງນະ ເອົາກັບເຖາະ ມາດຶງເປິງຂະໜາດນັກ. ເພື່ອໄປກິນຕາມຮ້ານຕາມຫຍັງບໍ່ມີພິກແຫ້ງທອດຄືກັນນີ້ ມາດຶງເສຍລມແທ້ນະ. ຮ້ານໃດບໍ່ມີພິກແຫ້ງທອດຄືນີ້ນະ ມາດຶງຈະໄດ້ຮູ້ເນາະ. ແຕ່ເຖິງຈະບໍ່ມີຍອດກະຖິນພິກແຫ້ງນະ ຂໍໃຫ້ມີນີ້ໃຫ້ເຖາະ ນີ້ໜັງປອງນີ້ຫ້າມຂາດເດັດຂາດ ນີ້ຈູ້ມັນກຳແລ້ວ. ມາດຶງເກີດມາກູກັບຂະໜົມເສັ້ນນ້ຳງ້ຽວແທ້ໆ ໜັງປອງນີ້ນະ.